ልብ የፋጥን ወሓሪ ዋዳም ሴማ ኢዳሊ ልብ የፋጥን ወሓሪ ዓሜ ካሊ ኣና ግልየ ምካሪ እምበል ሞላድ ለጫሪ ሓያት ድንያ ሕብርት ሓይስ ረገት ሓዘዎ ርድዋ ቲና ናይ ፈራ ሄራረይ ለሓፈተዎ ኣማ እለ ኣፍካር ባሊ ጻንሕ ምነ ባሪ ሓቴ ሁይ ደሌኮ ዓሜ ካሊ ኣነ ግን የምካሪ ኣና ሞላት ሓባል ዓንከቦት ኢባልሑ እብ እዴ ሻቡነ ደሚርቱ ዲብ ኣስራር እብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን በርበዩ ይበዴ። ኣና ምን እገሜ ብድሆየ ወምን እገሜ ልቦየ ኣና ምን ማሐሬ ወምን እሐሬ ዲባናየ ምራድ መቱልነ ገሬ ፍቱያም መሽረፈት ኣገስዮም ኡጉያም ጋድም ይደፍዮም ኣከይ መቕርሕ ተልዮም። انت مثل حميان قدام بسينين يكون حتى حين انا ابكي. ወሑኩም ምስል ወለድኩም ለአትፋቴኩም ሀላ። እንቱም ወሑኩም ክትትፋተው እንደ እበ እመስተቅበል ወለቼ ይተልሃን። والله صح። ናድያ ወለት ውጄት ወዓቅለታ። ኣይዋ። ወና ራክ በዓልኮ ወተሃጀኮ ምስላ። ኣይዋ፣ ሰማዕካሃ? ሑካ ግትራይሕ ዲብ ትብል ወለቼ ግትቅተሎ። እለ ወዴኩም ነወዴኩም እተናይኩም መውዱዕ ተአትሙሽ። ኣነ ምጋበት ኣነ ከብየት ሀሞ ለትሓይሰኒ ኖሻ ምረያኪ። እብለ ርእይክ ለሌኩ እንት ሙስተቅበልክ ኖስክ ብትደሚር እዩ። ኣዘ ላኪን ደሓን እት ብዕድ ህጂክነ ነቲ። ትርእዎ ይህሌኩም ምን ላምዕል ሲረት ህዳ ረፋዕኩም እግሉ እትብላዕ ይህለ ውስተይ። ሓቆ ትብላዕ ወስተይ ይህለ ኖስክ ላውሽሉ። ኣሰብካ ወላ ረኸባ። ኪስና ክላብ ብላዕ ብለይ። ኣሰብካ፣ ይባ፣ ኣሰብካ፣ ይባ፣ ይባ። ወለት ዩኒት ነሲ ኣኸ ታትናይታት ኢኮን እቲ ዳይ ተዓመማ። እላ ዓሚም ዲብ ዓድና እስክ ምዶርቱ ከንዶ። ኻንጠ እቺ ህሌካ፣ ትትዓረድ እቺ ህሌካ፣ ሸረፍካ ጽባጥ ምን የብላካ ህሌካ ጃብር። ሸረፍካ ጽባጥ፣ ባዕለይ ሴማ። ድዩስ። ድዩስ እግልየ፣ እግልየ ኣዳላ። ዓብደልዓዚዝ፣ ናድያ ምን በዓል ትሓስብ ግላ። ኣነ ለኩሉ ዲብ ዓጀ ኦቱ ኢለኮ ፍንጭጋር፣ ናድያ ግል ኢጥለም ደይ ቤቱ። ኣክረም ወዲ፣ እቶም ጎማትከ በተካ እንሻላ። በስ ከም ማእለ ትብል ዓልካ፣ ከምሰሉኒ ኢደኩም። ባረከላ ፊክ፣ ባረከላ ፊክ። በስ ሕነ ፈጅር ዓዘቡከ ሳልም እንገይስ እግልካ። እቲ ብርያል ለይካ ወህታማ ርአያትከ ለይቲ ይኮን። ማሻአላህ ተባረከላህ። ኣይ። ለወለት መረ ሰኒ ብሽልታ ማሻአላህ። ሕና መል ምን ርኤናቱ ይኮን። ኣስከ መርሓከ ለህሌና። ኣማንካቱ። ላኪን ይበ ምን ግበለካ ሓዘለይኮ። ኣይ። ሓኮ ወለ ህዳይና። ኣነ ምስሌከ የንግል ሰዓቱ። ወሽቁል ምን ተሓዘ ሄ፣ ኣይ። ይቡ ረክብ ብላ። ለቤልከ እንዲኮን፣ ሕና ላቱ ትላእካነ ለውላድኩም ግን ኣተልህው ፈቴና። ያሬት ወላሂ፣ ያሬት፣ ያሬት። ላኪን ለቀራር፣ ሓቆ ህዳይ በስጉልኩም ከስስ። በዲር ማማ ወሲት፣ ኣካን ለበሰ ከረያ ተዲባ ተለትትከረ። ኣንካቲ። ኢንሻአላህ። ረቢ ዲቡ ለብጽሐና ኢንሻአላህ። ኣነ መላ ወለት እንተ ኣኽየ ከቢቢ። እንቱም ረሕመት አለብኩም እለ ወለት ይትርሑመ። አነ ረሕመት አለብዬ። ምን ረሐምክዋ ትማም እናስ አሕሰን እናስ ሐኔኮም ከትሀድያኔ እኮ። ይባ፣ ረሕመት እሊ ህዳይ ገብአት ምን ገብእ ትትረፈኒ። አቡክን ወራዲ ውላዱ ፈቴክን ኢኮን። እሊ ፍቲ ኢኮን፣ ጀብርቱ። ያ የሴት መሸርክ ከርዕምኛ ብላክኔኩ፣ ምን ትሐዝየኒ ኔኪ? ክም በልዓክ ሰሓቀት በቤለው ከራይ። እለ ናይካ ወናይ ሕውካ ሀድየት። አክረቱ በስ ትስነ። ትም በሊ፣ ትም በሊ። ሀድየት ሐተን ጋቢ ኢኮን። ማሻአላህ ወተባረከላህ፣ አኽያራሹ ዲብ ቀደሞ ህርር ሐና። መን ቱ ለትሰል ሆይ ከበቱ። አውቤቱ ለህዳይ ዮም ምሴት ይልበል ሌጠ። የረ ኢላመ ይልብለ ኢኮን ነብዮ ኖራይ። ከበቱ። ሀሎ ይባ። ሚቱ ቤት ምን አቤክ? ዐብደልዐዚዝ ህይ? ዐብደልዐዚዝ ደሐንቱ፣ አዜማ ትሱል ዲብ ዐልኮ። መኪነቱ ህለ? መኪነትከ ላቱ መስከበ ገራጅ ገብአ ኢኮን? አይዋ። ከላስ እንተ ወህቱ ምስል ቤት ምጹነ። አነ ቤት ሐልፍ ህሌት። ከላስ ኮይስ። ሀሎ፣ ሀሎ። ደቤካ? ለርሳለቱ ሐቆ ሐለፋ፣ አጊድ ዲብ እዝንከ በስ ደብአ። ምን መኪነት ለሐዘለ? አይዋ፣ መኪና ሐዘለ። ላሰት ምን ጁተ ግን ንጊሱ በያ። ኮይስ። አዜ ከጀኒት ምኖም በስ ድገጉን አይሆ ለጀኒት ህለው እትልባክ አጀኒት ምኖም በስ ሀና ለጀኒት። በስ አጀኒት ይነቀርበኩም ቶብ የመርከ። በስ አዘ ሰኒ ገበት ይባ ሰኒ ገበት አጀኒት በስ አዘ ተርብየት አዘ ጥቦጣ ማምተሌኩም። ሰላም በስ ይባ። ወሐረ አጀኒት ኖሱ ምስል ጋሾታት እለ ተዓገሎ አለቦም። ወሐረ ለከለ ተወከል ናሕሴት እንታ ከሬኩም አግና ብላ ሀገብእን ላውሻቱ። ረቢ ሰብር ለህበኩም አቡየ መርኬ ጽባሕ እግል ለምጸአኩም ቱ። ሐር ጽጋብ ብዳየቱ ብስምላታ ወንሃየቱ አልሐምድልላህ። አይዋ የማ፣ አስነየኪ አባሰለ። አይዋ። በስመላህ። አብልዖ አቡየ መርኬ። ማለ ሌከ ይባ። አነ ከዳላ። እላ ከለተ ክል ደብር አነ በህያ ክላሰ መውድ። ሆይ ባለ ምስል። ኢፋንየ፣ ኢፋንየ፣ በስ አነ ከፌኒ። ሐሬታኒ ሸጠ በልዐኮ ምን ገብእ፣ መዕደት ብየ ቀትለኒ። ምሕማም ትትሰነየት ለቤ። ሐላይብ ማሻአላህ ወትባረከላህ። ለጅነ ምነ ጸሓይ አቲ ወሐሊብ ውደይ ኢሉ። አየና ለትብል ሌካ ይባ ወድ ምንቱ? መስኪነት እሙ ምስልና ሐትገቱ ከፋግረት እሌ። ቆል ትግባእ ዲባ ሲት ማንግዳይት። እምበሌኩም ዐድ ብዕድ ኢሬትካ። ጅናሀ ወኖሳ እትለ ቤት ጨባብ መጸኩም። ማንግዳይትማ ኢኮን። ጄራን ግድዕታ። ምስሉ ተሐድጉ ኢረክበትካ ምስልና ሐትገቱ ከጌሰ። መነ ረብዑታየ ሐሊብ እግሉ ሀምጽኮ ግለ ጅና ባጭበጭ እግሉ። ሐሬታኒ ዕርቅቅ አሚሉ። ለአምዓይቱ ይቀድር ጀኒት ነአይሽ። ገድም ለሐሊብማ አክሩቱ። ከፈዩ ምን ገብእቱ። ሐሊብ ትበው፣ ሐሊብ አፍቀድኩኒ። አዜት መነ ሐሊበ ጅና ናመ ክፈሉኒ። ኖሱ እበ ሐሮ ምነ ጅና ሐመቅ ህሌኮ። ንኡሼኒ ኖሱ ለዐቤ። ዲብነ ስነው ለዐበይ፣ ዲብነ ስነው። ወእንትመ እጅር ረክቦ ይባ፣ እጅር ረክቦ። ያ ረቢ፣ እንሻላ ጀምዕነ ጀምዕ ኼር ሊደዩ። አሚን፣ እንሻላ፣ አሚን። አነ ዮም ክመ ቀደም ለበልኩም ተለዓልኮ። ንውላድኩም ወሰነይትኩም እትሐዘ ማጽእ ህሌኩ። መርሐባ ብከ፣ ሰናይ ደሐን መጸከ። ሕነ ወእንቱም ህዬነ ሐዲስ መሃዲት ምሕነ። አይወ። አብሽሮ በስ። ባረከላሁ ፊኩም። ሕናመ ለምን ሰኢናቶ መጻናኩም። ዋነ ወአክረም ወሊ ህዬ ትዋጃህና ወትጋሜና ወትፋሀምና። እምበል እትሊ ዐድ እሊ ተዐድ ብዕድ በስ ኢቲጊስ እግል የቤ። ሰኒ ወዴኩም። ወእንሻለ ሰኔቱም ተኩም። እንቱም እሲ ትትከለዩ እንቱም ያ ጀማዐት አልኸይር። ላኪን እትሊ ዘመን እሊ ከም እግሉ ትደሌኩም፣ ያኒ መዕናሃ፣ ምራድ ውላዱ እንዴ ይደሌ ለህዩ በከልእ ይሀላ ለአዳም። አነ ሽውየ በስ ምስል ወላድና ግን ንትጋሜ ሽውየ በከት ሀቡና ያ ጀማዐት። ሕተ ሰኒ ሌከ። አነ ህይ ቀደም እለ ስኡልኩም ሰበት ዐልኮ፣ ጎማትኩም አትመምኩም ትገብእ እንዴ ቤቱ። አይወ፣ ግሩም ለከ፣ ላኪን ለሀ ገድም እንደ ቆለክ ህም እንጀለ በይና ሀልኮ። አማኑ ተላ ሳሉ ሄል በላለ። አክረም ወከም መጽሖት ይለው። አነ ከም አከርኩም ምኒና፣ እርብዕ ፍሩራም ሎም ደንበ። እበ ይጫቃጥናታ። እዚ ምሽክለት ይአለቡ። ለወላትና ንስአላ፣ ወነረድያ፣ ወነሃር ሓሪት በሊስ ናይዶ። ባረከለ ፊኩም። ዐድና ዐድ ጎማት ልግባእ። አሚን። ወጎማት ለበ ሓጀት ህይ ተአኬ። አይዋ። ወሕነ ወእንቱም ምን ሕደት ኢንሸፍግ። አይዋ። እንሻአላህ ከመ ለእግለ ቤልኩም፣ ምዕል ሓሪት ነቀብለኩም። እንሻአላህ። እንሻአላህ። يلا، مرحبا، مع السلامة، مع السلامة، مع السلامة، مع السلامة. ها، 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 ها. አላ፣ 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 አላ። አሰዘ። እለ ሸቃል ከሬኩም እና ብለቅ ምዕደት ቃንጸት ዲብና። ሳምዓምኩም ህሌና አቡየ መርኬ። ያ፣ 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 ያ። መነ ነአይሽ ዮም፣ ሕነ ለዐበይ ነሐምቅ ህሌና። ሐረ ሕነ ሐላይብ፣ ዲብ ዘበን ንእሽና፣ እብ ዐመይር፣ እቡ እንሰቲ ዐልነ ይባ። ወሐረ አነ ኖሼ፣ ሙሽ እለ ሐሊብ ሐረይጭ። ሐሊብ ናይ ንዋይ አስሉ ምኑ፣ ለዐሙር በይ፣ ያከልሰ ነበርኮ። ቀዳሚትና ትፋቀብቱነ ቀየሙካቱ ቀዳሚትና። ሐሊብ ዘበነ ሐልፋ። አነ አቡየ መርኬ። ብስምላ በሎ፣ ብስምላ ሐሊብ፣ ብስምላ በሎ። እስብር፣ እንደ ሐሊብ ካፍሎ ግልየ፣ ብስምላ። ወሄረአና አፈክና ማይ ቀርሐኩም እግሉ ለጅና። ጅና ንውሽቲ እንደ ትበው ሐሊብ ረቂቅ እቡ ማይ ወድ ዔላ እንደ ወዴኩም እግሉ ብቃሹሹ እኩ ወዴኩም ወንጌል ኢልሃትከኩም። አክሎ ሊበል አዮ ምስለ ናዩ ሑፍስ አቡሉ ግሊ ሑፍስ። በሪ ለሐሊብ ከዓ ወአክሩ ሄነ ሊት ለዐለ። ባው፣ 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 ቀተልኩኒ፣ ሆው፣ ቀተልኩኒ። ሐሊብ፣ ሐሊብ ከዓ ወአክሩ ትትብሎ። ላ ሐውላ ወላ ቁወተ ወላ ብላሂ ልዓዚም። እሊ ሻጣታት ኖሱ ለከብድና፣ አዛ ለሐሊብ ከዓ ምኒነ፣ ስብሓንላህ፣ ስብሓንላህ። አቡየ መርኬ፣ ሕድት ኖስነ ቃቡ ቡድሕ ጠሩ ይረክብ ቤሎ። ወታዳራ፣ እሊ ህዳይኩም ከፈ ገብአ፣ አዳም ኩሉ እብ ልትሃገ ሀላ፣ ወእንቱም ለወለት ከለኩመ ቤሎ። አቡየ መርከ፣ ሕዱድኩም ትትዓደው ህሌኩም። አነ ሕዱድ ኢተዐዴኮ ወከሌብ ኢተዐዴኮ። አሀሬ፣ አነ ሰይብ ኩሉ ምንኪ ገብአ ሀለ ቤሎ። ምንኪ ለራየት እንቲ። ወለትኪ ወኖራይ ምን ኢለህድያ፣ ምን ግል ህዳያ ትሐዝሌ። ወለቶየ፣ ፋርሒ ትግበለ እንግዳይ ኬሎ። እንተ አዘ አፎ እንደ በላዕካ ወእንደ ሰቴካ ትም እንደ ቤልከ እገይስ። አዜ ሄኒ ናይ ኖራይ ልኡክ እንደ ገብአካ ትመጽአኒ ህሌካ። አማኑት አቡየ መርኬ፣ ለሰበብ እንቲቱ ወለህናይ ግል ለግባእቱ። አማኑት እትቡ ከድሐን፣ ህዳይ ቀስብ ለትናብር ገብአ ምን ገብእ ንርእዩ። ሐቆለ አነ ወእንተ ትጋሜነ እንተ ወናድየት ርኤኩም? አይዋ፣ አነ ወናድየት ተዋጃህና። ከእንሻለ ለቀራር እት ደያሕ ደቀው። አክለ ከምሰል ለሀገጊት ተሃጌክዋ ገቤ ከልአተኒ። ምን አፍዬ እግል ትስመዕ ይሐዜት። ሐቴ የሰአልካ አነ በለቱ። መስኪነት ናድያ፣ ትሕልም ነብር ህሌት። አነ ወናድያ ተሃጌናቱ። ማይ ሕፉን ለኢትከዐቱ፣ ብሩድ መስሉ ቤሎ ሰብ መሰል። ነጋር ቀሊል ኢኮን ዐብደልዐዚዝ፣ ኩለ ሐተ ሳምንቱ እግል ተአምርቱ። ከለዶልሃ ላኪን እግል ተአምር፣ ናድያ እግል ትትዐየንቱ። ለመዓይን ዲቤ ፍርሀው ዐብደልዐዚዝ። ከለ አምርት እንተ እንተ እግልሚ ቀበልከ? አነ አቤኮ እንዴ እብሉ፣ ለህዳይ ለተርፍ እቡ አግቡይ እንጀርብ ህሌና። ከለ ክጠጥና ልትዓወት መስለክ? ወኢተዓወተ ምን ገብእ ህዬ? አነ መሰለን ክጠቼ ኢተዓወተትኒ። ዐድ እብራሂም እት አበውዬ ጋይሳም ዐለው እግል ሐዚ ናድያ። ወምን ቤለዎም? ሰኒ ቤለዎም? አዜዲ ምስል ወላትና እግል ንትጋሜ ዶል ሐር አቅብሉነ ቤለዎም። አልሐምድሊላህ። እለ ጎማት አሰናይ ዲብ እደ ናድያ ከረዋ። ከግረ እለ ክትጽመረ ምን ኢገብእ፣ ምን ተአቦ ምን ረዴ፣ ማ ሐድግ ለሌከ ናድያ። ጸመር ትቤ? ናድያ ጸመር ይስተህላ። ረቢ ህላ። ወአነ ሀይ እምበልሃ ኮንቱ። አነ ይበለካ፣ ርሕካ ወናድያ ቀሽሌከ መስል ይቻለ። ወብየ ኑረየ ንግድሚ ትላኬነ ምግል ይበላ ዘ። ከንዶ፣ ማ መርካና? አረ ንጊሱስ ከ ያኽ። እዜ ስምዒኒ ያ ጀበለቼ። ቀደም ላመ ሱላምከ ዐልነ። እሎም ዐድ እብራሂም እግል አክረም ወዶም ለልሐዙኩ ማጽአም ዐለው። አዜ ባረከለ ፊኪ ሰኒ በሊነ ወናደቀነ። አይወ ወለቼ ኬር ዋሌት። እለ ዐድ እሊ ክማ ለኢቀዌኪ ዐድ ሰኒ ቱ። ወእንቲመ ምስል አጀኒቶም እንት ትተልሄ ዐቤኪ ወምስሎም ደረስኪ። ማሻአላ ወተባረከላ። ዐድ ውጁህ ወዐድ ራክብ ቱ። ከላስ ደሐን እሰልፍ አነ ወአክረም ንትጋሜ። ህቱ ልርከበኒ ወሐረት ፈሀምና ምን ገብእ ነስለኩም። ህቱ በስ እምበሌሃ እት ካልእ አካን ኢትግሶኒ ቤለ። ህቱ በስ ለጎማት ዲብኪተ። ወከመ ለኢቀዌኪ እሊ ሕጻን እሊ ማሻአላ ወተባረከላ ዳርስ ወስቁፍ ወበዐል ወዚፈት ቱ። አቤ እለ ማሻአላ ወተባረከላ ደክቶር ቱ። ሕጻን ፋህም በዐል ማል ወርዝቅ ቱ ሄኒ ሕልብዬ። አይወ። ደሐን አዜ ክምሰል ራከብናማ ሚ ገብእና። ገድም ዐብዱልዐዚዝ ወጄ፣ ፍጉር ዓይርነ ህለ፣ ወለዐበ ጸገም እት መሸንገልከ ካርያሙ ህሌነ። ስኮቦ ምነ ብዩ ኖራይ፣ እት ህዳይ ጀማል ኢትጻገምነ ምን ገይት ናይ መን ግንጻገም? ወእንተ ለጀማል ለገጽከ ፍሰሶ፣ እብ ህዳይ ለበሸረው እብ ሸር ኢበሸረው። ለኬር ትብሉ ህሌኩም፣ እሊ እብ ቀስብ አቱቱ ህሌኩ ህዳይ ቱ። ደሐን ቱ አዜ ለገጽከ ፍሰሶ እንተ አዜ። ይባ፣ ንየት ዋዲ ሰበት ዐልኮ ቱ። ገድም ለጸገም አትያም እቱ ህሌነ፣ እንተ ወእምከ ስደውነ። ላመ ዐረብየት አሰናይ ሱንያማ ጸናሕና ብዩ ኖራይ። አይወ ዐብዱልዐዚዝ ወጄ፣ እንተ ወመኪነትከ ፈኩም ሰኔት ለአፍዴነ እቱ ረቢ። ምን ዶ ወዴነ እግልኩም? ሳብሪን ወለቼ፣ አስክ ሚ ዶል ትብላዕ ኢኮን ወስታይ፣ ምን ትገብእ ህሌኪ? ሚ ገብአኩ ይማ፣ በክቼ ወምስተቅበልዬ እንደ ደመርኩ። ሳብሪን፣ ነብረ ብልዒ ሕልብዬ። ህዳይ ገድም እለ መጽአት ሕልብዬ፣ አባይኪ ልብኪ ነብረ ብልዒ ወለቼ። ላኢላሀ ኢለላህ። መድረሰት እንደ አካረምኩ ህዳይ። አዜ ቀደም ለሃ ወለሃ ርሕኪ ኢትጅበሪ። ተዕሊምማ ሐቆ ህዳይ ልደረስ ኢኮን። ይማ ኢትቃሺኒ። ህዳይ ወተዕሊም ከፎ ገብእ? አፎ ኢገብአ ሳብሪን። ሁዱያትን እንተን ደርሰ ህለያ ማሚ። አባይኪ ልብኪ ሕልብዬ አነ ነብረ ብልዒ አባይኪ ልብኪ። ማሻአላህ ተባረከ። ማሻአላህ፣ ኪያራት መጣ፣ ኪያራት መጣ፣ ኪያራት መጣ። ማሻአላህ፣ ማሻአላህ፣ ማሻአላህ። ሳብሪን፣ መጋክ ሕልብዬ ፈእደንኪ ጸበጥኪ። ዕላል ብሸራት ኬር ቱ ማሚ። ብሸራት ኬር ልግበእ ብሸራት ሸር። ሰማ ምን ኢላ? ሸር ኢለርኤና ገዳምኪ ሸር ላቱ። ረቢ ሸር ኢለርኤና ኢንሻአላህ። ራየ፣ አነ ግስኮ ገድም ሕልብዬ ሐራቅ አብለኪ። ገይሰ ህሌኩ። መርሐባ፣ አባይኪ ሊግስ፣ አባይኪ ሊግስ፣ ደሐን ዋሊ። يلا خلاص، يلا. هيا خلاص. يا جماعة الخير، ዮም ዓመት ኖራ ሑዬ ጾር ክቡድ ክሩይ ይትሃላ። ጾር ክቡድ ቤልከ ከለምከ፣ ማሻአላህ ተባረከላህ፣ መስኡልየት ናይ ዐድ ሕጻን ወናይ ዐድ ወለት ራፍዕ ለማ። ዓመትና። አደ ሐፊሽ ምታርፈት ምን ሌት፣ خلاص ኩሉ ትከረመ፣ ኩሉ መጽአ። አይወ፣ ደሓን መስአደ ሕለል ወሰዋኒ ታርፍ አለ። خلاص ደሓን፣ ሕለል ወሰዋኒ አና ምስል ለዐፍሽ ቤት ግምጸ አቡል። خلاص ዮም መሰድ አሌና ምን ገብእ፣ መስአት ሙማም ህሌና። ምታርፈት ሌ፣ አጣልቶ ማጻለ። ወጃብር ሖካ ግዴታ አኝ ጣብጣም ጣም ገብእ መሰለት ተመት خلاص። አላ ሳለም ትእለ። ጃብር ኢኮን ማጣል ለምጸካ፣ እሞነይ ለምጸካ ፍራህ። ስብሓንላህ፣ ፋጅም ገብአ። ጃብር እሲት ክልኡ ማጣል ለምጸካ ይትጸበር። ስብሓንላህ ቃድር። خلاص፣ ሕነ ቀለጥና አፍሽና። خلاص፣ هيا، الحمد لله። هيا، مرحبا، مرحبا። يلا። ትበሃሉና ህሌኩም? ሚ ትበሃልና? ህዳይ ሳክት ገብእ። ከመ ትብል ህሌክ? የሰ ሰላም ኢተይቢና። እሊ ዓፈሽ እተ ቤትና ልደልነት ለሀላ ናይ ሚ ቱ? ለሀወል ሀንደይ እንደለ። እሊ ዓፈሽነ ሳብሪን ክትሰዴ ሞቱ ኖራይ ሰዴና ተሃላ። ሰዳይቱ ኢንሐዜ። በስ እንተ ወሑካ እሊ ሸርጥ እሉ እምቤለኩም ኢወዴኩም ምን ገብእ፣ አነ ወለቼ ምስልኩም ይህሌነ። ወምን ሸረጥ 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 ተምኒ። ለበዲር እምቤላ። ኖራይ እግል መንሱር፣ መንሱራ ወለቱ ለሀበን። ደሐን፣ ደሐን። አደ ዲብ ፈጎር ዓይር እሊታት ኢነትሃጌ ሕነ። ሐርግ ነአስእሎቱ በስ። ፈጋይር እት እዴናቱ። እሊ ፍጉር እሊ ሐልፋ ምን ገብእ፣ ብዕድ ፍጉር ሀላ። በስ እንታ ወሑካ እሊ ሸርጥ እሊ ኢወዴኩም ምን ገብእ፣ ተሓገሉና። በክር ዓም ጀነ እሲት እላ። በስ። ደሐን፣ ደሐን። ወዲ በስ። አዳለ ሑዬ፣ እሲትከ ወወለትከ ሰአልካህን ማሚ? ህዳይ እትሊ መጽእ ህለ እስቡዕ ከምሰልቱ እተ ትትሀለ ገለብከ። ተክሊፈት ኩሉ ኖሼ ቃንጽ እበ ህሌኩ። አስላፋቱመ ማጽእኩም ሀለ። አነስ ገሜናህን፣ ላኪን ጎማት ብዕለት እባ ማጽአትና ህለየ። አነስ እለ ንቤለከ እንዲኮን ግመ ንቤለከ። ሚ ጎማት እበ መጽአያከ። ሐሬ አነስ መን ዲብ ጎማት አትየ እምቤሌከ። እለ ወለት በለ አምዕል ለከበራ ህዳይ አስአልናሁ ምነ መድረሰት አፍገርናሃ እት ሐቴ ይህሌት። ትረኢ ይህሌት ወሰምዕ፣ በልዕ ይህሌት ወሰቴ። ዐጃይብ! ናይ ለወለት እዘን ምኑ፣ አዋልድ በዲር ከምሰልሁተ። ኮፈ ክንገብእ። እለ ወለት ሕነ ምን ጀላክም ኢኮን መድረሰት አፍገርናሃ ሀብናኩም ተ። ወለትከ ለኢሰኤቶ ጀማል ሰበት ረክበት፣ ፈርሐት እባ ኢትረኢ ወኢትሰምዕ ጋብአት እሊ። እለ እዘን ደአዘምነ ምኑ፣ የም መዳሊትነ ንግበር። እሊታት በስ ደሐን ቶም ታዲ። አነ ለጎማተ አነስ ይእቤክዋ። እዩደ ህሌኩ። ዝያድ ሞላድነ ለተደቅብ ወለተአተርድ ተ። ጎማተ አንስ ዐድ ተበቅል ረቢ የርእየኒ። በለ ምን ከንታዲ። ለሞላድነ እግል ልትደቀብ ወእግል ልተረድ አትቀበልተ ሳብሪን እለ መንሱረ እግል መንሱር ህቡና ተ ልብለ ህለየ። መንሱር አነ በዲር ተዐብኮ ምኑ። ምን እስረትነ አፍገርኮ። መንሱር እት ወለቼ ኢኮን፣ እት እሲት ብዕደት ይእፈረርኒ። ኢቀማከ ኖራይ። አድላም እልኦር ርሕም ሀአለት ዋለድ ወልሕመቅ ወልሒስ ኢልትባልሐ ምኑ። ከመ እንተ መውላድነ ወሕበርነ ለሐዜካሀ፣ ሕናመ መውላድከ ወሕበርከ ነሐዜ ህሌነ። እለ ሕጻን ህዬ እንተ ለእሙሁ ኢረፍዐካሁ ምን ገብእ ምን ረፍዐ። አከርነ ምንኩም። ስተት። አ ናድያ፣ ሚ ጋብአት ህሌኪ ዮም? ሚ ጋብአት ህሌኩ ቤለኪ? እንደ ወጅሄታይኪ ዐጅቤኒ ገዳምኪ። ሸር አለብዬኒ፣ ሳክት ሽቁል በዝሐ ዲቤ። ምን ሽቁልነ በዴሕ ናድያ? ሽቁልኩም ዶል ሽቁልነ ገብአ ይማ። እምበል ለበላጥ ውልውል እናበልካ ተቀብል። ደሐንቲ ደሐን። እሊ ሽቁልነ እንደ ትቀቢ ቡ፣ እሊ እቲ ገደም መዓልመት አብጥሔኪ ሕልቢ። አልሐምዱሊላህ። ይማ፣ ግና ተዓርፈኪ ምን ሐዜናት እንዴ እኮ ንፈኪ ምዶል ነትረሳዕናሁ። አቡዬ ሄና አተሰላ? አባዬ አተሰላ፣ ላኪን ፋንጎሕ መጢ ገብእ። እንቲ ላኪን ናድያ እለ አያም ወላ ወላ ከንደ በስ አነ ተዐጅቢኒ ህሌኪ። ያኺ ሚ ጋብአት ህሌኮ ቤለኩም፣ እዘሙ ምን ያኺ? ከላስ ከላስ አቅደምነ ምንኪ። ሕምት ምን ህሌኪ ላኪን ኢትስተሪ ምንእነ ገዳምኪ። ሚ ተሕኖኒ ህሌኪ? ሽቁል ኣለብኪ? ሽቁልኪ ይሸቂ? ኣዳለ ምን ለሐዘ ማጽአ? ምን ዛረብትሊ? ኣዳለ ሰልፍ ምጸቱ ተትላ? ወሐረ ለሐዘ ምን ለሐዘ? ምን ብክ ዲቡ? ኢተትባዱነ፣ ኣኽር ለህግያኩም ሰማዓ ኣልኩ። እሊ መንጓጋይ ወልድ ጎለቸ ግላ ደልሐዘ ሀላ፣ ዮም ኢለሀድያ ወፈጅር ኢለሀድያ። እቲ ሽኡንኪ ትእተይ ንብለኪ እለ። ምን በዓል ህያብ ወክላ ወዴኪ። ወርጌ ምን ነገጨ? ወርጌ! ቻለ መንገድ። ወርጌ ንብለኪ እለ። ማብሕ ቸለ ይትፈመተን እንደ ፈሚኒታ። ፋቲ ዲብኪ ደኳ ነጃት ዘምኒ። ምሽ በዲር ይትፈመተን ትፍሚን ዓልኪ። ሕሴባይ ክእለ ይትበስእል። ዘምኒ ነጃት። ጀማል ወልየ፣ እሊ ለመድዓትካቱ፣ ብዕድ ቶም ኢለሀዩቡ፣ ወአዳም ኖሱ ቱ ይትረከበ ሕሻክ። ለዓዳት ባሊቱ፣ ወላሂ በክተን ሰብረው ምነ። አቡከ፣ ምስጢሩ ተረዳ፣ እለ እግልከ ሓስበ ለዐለ ሳብሪን፣ እደንጎ በስአሌናተ። ምስጢር ለምስጢር ይገብእ፣ ሐረ ምስጢር ጸብጠዮ። ጀማል ወልየ፣ አዘ ለሰማዕክዎ ከበር እግል አስእለከ። ኣይማ፣ ሚቱ ከበር ሐዲስ ምትረከባ? ከበር ሐዲስ አደቡከ አዳላ እብ ካይነት ሐቲ ቃንጻም ኣሎ። አ? ናይ መካይነት? እንሻአላህ ወለት ኢናሂብ ቤለው። ህታቲ ደሐንተ፣ ያሬት እለው ቤለው። እግል እሊ መንጎጋይ ወዶም፣ እግል መንሱራ ሕትከ ቀበልታ ለሐዝዋ አለው ቤለው። አ? እላ ቤለው? ከብዶም ትብረት። መንሱር ሕናይ አከብናሁ ምን ገብእ ምን ክል አክቦቱ። ጀማል፣ እለ ትቤ? እግል እሊ ከስላን ወዶም፣ ሕትከ እግል ተሀቡ ተሐዜ ሌከ? አዘ በስ ጎማት ሰኔት ጎሞ፣ ዋናማት መጦሮም ህሌኮ። እንታማ እለ ትቤ ጀማል? እግል እሊ ዕዋሌናይ ወዶም፣ ሕትከ እግል ተሀብ ተሐዜ ሌከ? ሕትከ ወለት ኡምካተ። መንሱር፣ አልፍ ዶል ምን ለወለትከ ሐይስ። ሐረ ህክና ባር ሳሙል ህለው፣ አበዌቶም፣ ናጥል ወባጡል ዲሉ ልብሎ። አዳመ ህክን ቤልካሁ ምን ገብእ፣ ላዝም ትግረግ ለቅብል። ከላስ እለ ትቤ ጀማል? ሕትከ እግል ለሀበል ባልሕካሃ? ደሐን። እንቱም ሀበል ምን ትብሉ አነ ይብሎታ። አዘ ድኳን ግልጊስቱ። ሐሪት አላህ ፈራጅ። ሱብሓነላህ። ጠብዓን አነ እግልኪ ምን እለን ኩለን አዋልድ እብ ዐቅልኪ፣ ተዕሊምኪ ወአደብኪ ሐሬኮኪ። ወሐሬ አነ ወእንቲ ምስል ዐብያም ሕነ። ወለጀመዐነ ጋራት ብዙሕ ህላ። ወለጀምዐከ ዶል በዝሕ ቱ ምስል ግትንበር ለትቀጥር። በጋ እንተ ምን ለንደን ሐቆ እግሌ ነትሐዘ ማጽእ ዐልካ። አፎ ድቅሪ ዲቤ መጸካ? ግርመ አዋልዶታት ብዕድ ታትቃመቱ ትሰአል ዐልካ። ዋት? መን ቤሌካ አነ ብዕድ አዋልዶታት ትሰአል ዐልኮ? አክረም፣ እለ አስመረ ንኢሽ ተረ ትሰተር አለባኒ። ምስል ዶክተረት ሐሊማ ትትረፋዕ ወትትከረ ክምሰል ዐልካ፣ አስመረ ኩለ ዛሊት እሊ። Hey, come on. What are you talking? አነ ምስለ ገብአ አዳም እግል እትሃጀክ ወእግል እትአመር፣ አነ ሑር አነ። I'm free. ወሐሬ ህይ አነ ወዶክተረት ሐሊማ ለምህነትና ተረብጠና። ወላዝም ቱ እብ ክሱስ ምህነትና እግል ንትሃጀክ ወዲስካስ እግል ኒዴ። እሊ ዓዲ ቱ። ዓብደልዓዚዝ፣ ዓብደልዓዚዝ። መለይ፣ ኢንሻአላህ ኸይር፣ ኸይር በል፣ ደሓን። ጠፋዕ እንደብል። ላ፣ ኢንሻአላህ፣ ነፈር መላይን ዶክተር ለበጽሖ ግን ሰዓይ ወክዳ፣ ወላ ገለ በሸረውከ። ብሽራት ምድሉከ፣ ዓመት ሸራይት ዓወተተኒ ኢኮን? ምንተ ኢለ ዓወተተካ ምን ኣይኒ? ህዳይ ዘምኖ ምን ትበ? እት ልቤ ወት ሐሳቤ ላይ ዐለ ሸርጥ ቦ ማጽት ሌት። ሸርጥ ዐጂብ ቱ። ከም ሸርጥ ቱ ለህዳይ ግለ ተአጅል ወህዳይ ግለ ለበርጅን ለቀድር ሸርጥ። ለሸርጥ ሚ ትመስለካ? እንታማ ግት ትፈከር ቱ። እት ልብ ክሊት ናይ ዐለ ሸርጥ ቱ። ከያ ጀማል ሆ ክን ባጭባጭ ከና ክን ወክን ቴለት በለና ምን ቤላ ዐማትከ? እሊ ህዳይ እግል ልግባእ ጋር ምን ገብእ፣ መንሱራ ወለትኩም እግል መንሱር ወለትና ሀቡና ትብል ህሌት ዐመት ሸራይት። ያ ጀማል እሊ ኮክ እና ትፈርሕ ቡ። ማሰኒ ቴለት ምን ገብእ ትህዴቱ። ወመስኪነት ናድየ እንደ ትትዋለብ እንደ ተርፍ ትትረኤኒ ህሌት። እንተ አምር ኢሌካ፣ እልሽ ጠረቱ። ዐመት ሸራይት፣ እሊ ህዳይ ሻፍግ ራድዮት ኢኮን። አዜማ ለውዴት ነውዴት፣ መንሱራ ከልአዋ ምን ገብእ፣ ህታማ ወለተ እግል ትክላእ እንደ ቤለቱ። ወላሂ አማንካቱ፣ መንሱራ 99% ግትርደግሎም ይቀድርኒ። ለአኑ መንሱረ እግል መንሱር ከሊክ ግትትሀደዩ፣ ሰላም ግትበሉ ትርድድ ዲባተ። ይትረደግሎምኒ። መራ ጠራ ትቀበቦ ያ። መንሱረ ዛቱ እሊ ከበር ሰብዓት ምን ገብእ እግል ትትዓየን ቱ። እሊ ከበር እምበር እምዬ ኦቤ ለአምር አለቡ። ወእግልዬማ እምዬ ተሰለተኒ። ወላሂ እሊማ ፈረጅ ወሮ እግል ለምጽኢት እንሻአላህ። አዘዝ ፈረጅካ በለኒ። እብ መንሱራ በስ እግልዬ ዐውቴ ቱ። እንሻአላህ ረቢ ፈረጅ ወሮ ሌላ። ወሩ ቱም ሰቴ ቤና ካን አቡያና። በስ ከም ሰላም ያካክስቴ ቱ። ሲስተር፣ ቡን ሐጠባ። ላ ረቢ ፈረጅ ሊደ ይበለ። ላ፣ ኢንሻአላህ። አነ አዋልዶታት ብዕድመ ወሰሜኮ እብልካ። ላኪን እንደ ህቱ ድል ጽናሕ። እንተ ዲብ ለንደን ወአነ ዲብ አስመረ፣ ህዳይ መራሰለት ምግል ኢለግለይቱ። እለ ላቱ አማንኪቱ። I don't like that። ላኪን ሐቆ ህዳይነ፣ ሐቆ ስስ ሸሀር ለቪዘትኪ እንደ ነዳእኮ እግልኪ ምስል ንነብር ሐረ አነ ወእንቲ። ዲብ አየ? ለንደን ወላ ዲብ አስመረ? ኦፍ ኮርስ ለንደን። እንታይ እግል ንንበር? በጋ ማዕሌሽ። አነ ዐጀነ ሐደኮ ዲብ ቁርበት እግል እንበር ይሐዜኒ። በረ እግል ጊሳ ለሐዝያ ብዙሓት ሰበት ህለያ፣ ምነ ምን ፈትሽ ሐዘካ። ናድየ ሚ ትብሊ ህሌኪ? ህታ ተህግየ እየ፣ ለአትማምኮ። ሪሊ? ልብየ ፋጥን ወሓሪ፣ ወአዳም ሴማ ኢዳሊ። ልብየ ፋጥን ወሓሪ፣ ዓሜ ካሊ። አነ እግልዬ ምካሪ እምበል ሞላድ ለጫሪ። ሓያት እድንያ ሕብርት ሓይስ ረጠት ሓዘዎ ርድዋ። ቲላ ናይ ፈራ ሄራረይ ለሓፈተዎ ኣማ። እለ ኣፍካር ባሊ ጻንሕ ምነ ባሪ ሓቴ ሁይ ደሌኮ ዓሜ ካሊ። ኣነ እግልዬ ምካሪ ኣና። ሞላድ ሓባል ዓንከቦት ኢባልሕዉ እብ እዴ ሻሙነ ደሚርቱ ዲብ ኣስራር ልብ ልሰቴ ውሒዝ ሓቴ ገበዩ ምዶል ደራግ ልትዓዴ ሻሜ እምር ስለሉ ምን መርበዩ ይበዴ። ኣና